ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་སྒྲོན། ཚང་མའི་སང་སྐུ་ལ་གནས་ཚུལ་ཁག་ཆེ་ཀུན། སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཀུན་ལྡམ་མ་མཛད་དེ་ནོག། ལ་དྭགས་པུ་ལིས་སི་ཨི་ཅ་ལན་ལ་སི་རི་ནང་ང་ཁྱོང་ཅེས་འགོ་འཛུགས་སོང་སྟེ་ནོག། ཡང་ཀར་གིལ་ལི་ནང་ང་ཨི་ལི་ཡཱས་ཀར་གིལ་ལི་རྩོམ་མ་མཛད་མཁན་ནི་དེབ་གཉིས་སི་གདམ་ཀ་གྲོལ་ལ་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཁོང་རང་ཨེག་ཛེ་ཀེ་ཊིབ་ཀའུན་སིལ་ལི་འཐུས་མི་ཀུན་ལྡམ་མ་མཛད་དེ་ནོག། ཨི་སྐོར་ལ་དང་མཚན་ལ་བཀའ་ཁྱབ་སྤེལ་མཁན་ནང་བཞིན་ཨེག་ཛེ་ཀེ་ཊིབ་ཀའུན་སི་ལར་རི་གོ་གནས་སི་ཕི་ཡ་ཀྲང་ཙེ་ས་གནས་ནེ་སྤྱི་འཐུས་བཀྲ་ཤིས་རྣམ་རྒྱལ་ཡག་ཟི། མར་རྩེ་གླིང་ས་གནས་ནེ་སྤྱི་འཐུས་བསྟན་འཛིན་ཆོས་འཕེལ་དང་ཏུར་ཏུག་གི་སྤྱི་འཐུས་གུ་ལམ་མེ་ཧདི་ཀུན་ལྡམ་མ་མཛད་དེ་ནོག། ཨིན་ན་བཀའ་ཁྱབ་བི་ནང་ང་ཤད་ད་མཛད་མཁན་ནང་བཞིན་འཛིན་སྐྱོང་ཀུན་ལ་ལས་ཁུངས་ཀུན་སྟིང་ནེ་སོ་སོ་ཨར་བགོས་ཏེ་སལ་ཅེས་ཨིན་ནོག། ལ་དྭགས་སི་ནང་ང་སྐྱེལ་འདྲེན་ནི་པུ་ལིས་སི་བཟོ་ཐབས་སོ་མ་ཁོལ་ལེན་ཅིག་བཏང་ནོག། ལ་དྭགས་གཞུང་མངའ་སྡེ་ལེབ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་རི་ཨི་ཅ་ལན་མོ་སམ་བི་མེག་བརྒྱུད་དེ་འགོ་འཛུགས་མཛད་དེ་སྟིང་ནེ་ལ་དྭགས་པུ་ལིས་སི་ལ་སི་རི་ནང་ང་ཡོངས་ཏེ་ཡོད་དེ་ནོག། ཇེ་ཨེན་ཀེ་བེང་གི་ཛོ་ནལ་མེ་ནེ་ཇར་སྐུ་ཞབས་རྡོ་རྗེ་ 20 ཨེན་ཌོ་རོའིཌ་ཅན་ནི་པི་ཨོ་ཨེས་མ་ཤིན་ལ་དྭགས་ཊྲེ་ཕིག་སུ་པར་ཨིན་ཊེན་ཌེནཊ་ཨོཕ་པུ་ལིས་མོ་ཧམ་མད་ར་ཕི་གི་རི་ཡ་སྟད་ད་མཛད་ཏོག། ཨི་ཏུས་སྐུ་ཞབས་གི་རི་གསུང་བཤད་སལ་ལེན་ཅིག་སྟིང་མ་སྐོར་ཡང་སེ་ནམ་ཙ་འགོ་འཛུགས་ཆ་སང་སྐོར་ལ་ལ་དྭགས་ཊྲེ་ཕིག་པུ་ལིས་ཅི་ས་གང་ཐོག་ནེ་གྲ་སྒྲིག་དང་འཕྲུལ་འཁོར་ཀུན་ནི་སྐོར་ལ་རྒྱུས་ཅོ་ཨིན་ཡོད་མོལ་ཏོག། ཁོང་ངི་བཤད་མཁན་ནང་བཞིན་ན་ས་ཁག་ཅན་ཀུན་ནི་ཀ་སྐྱེལ་འདྲེན་ནི་རྟགས་དང་ཟེབ་ར་ཀྲོ་སིང་ཅོ་ཅེས་སི་སྤ་སྤེ་ཡོད་མོལ་ཏེ་བཤད་ད་མཛད་ཏོག། ई चालानिंग का लद्दाख में ये इनिशिएटिव जो पुलिस का है, ये हमारे जो पुलिस हेड हैं लद्दाख के और हमारे डीआईजी साहब हैं, उनका इनिशिएटिव था कि जे एंड के के पैटर्न पे और rest of India के पैटर्न पे लद्दाख में भी ई चालानिंग जो है वो होना चाहिए। और सबसे पहले जो ई चालानिंग का आप लोगों को पता है, it's ease, स्विफ्टनेस और ट्रांसपेरेंसी है जो and I wish all traffic Ladakh, police Ladakh best of luck. और ई चालानिंग के शिफ्ट से both commuter as well as the enforcement को अच्छा सा वो कोऑर्डिनेशन हो जाएंगे। Ease of use है, दूसरा ट्रांसपेरेंसी है और अकाउंटेबिलिटी है। Accountability in the sense जितना भी जो चालान या पैसा आ रहा है या फाइन हो रहा है, वो सारा एक वेबसाइट पे आएगा, अकाउंट जे एंड के बैंक के एक अकाउंट में जाएगा और उसका एक बाज़ाब्ता जो इनका एक प्लस पॉइंट ये भी है जो अपने जो ऑफिसर्स है, अपने ऑफिस में बैठकर ये जो ऐप्स कहाँ कहाँ ये ई चालान हो रहा है, वो वहाँ से मॉनिटर किया जा सकता है। हमारे एसपी ट्रैफिक साहब के सुपरविजन में ई चालान के हमने काफ़ी 20-25 लोगों को ट्रेनिंग दी है एनआईसी के थ्रू। तो ये बहुत ही अच्छा हैंडी है। एक हमारे लिए एक अच्छा ये होगा कि इसका एक डेटा बैंक हमारे पास अवेलेबल रहेगा, जो एनआईसी के वेबसाइट में रिफ्लेक्ट हो जाएंगे जो भी वायलेटर्स है, जैसे एसपी साहब ने बताया, रिपीटेड वायलेशंस होते हैं। दूसरा, इसका एक ट्रांसपेरेंट वे है कि जितने भी इसमें फाइन कलेक्शन होता है, वो भी हमारे एनआईसी वेबसाइट या हमारे डेटा सेंटर पे ये रिट्रीव हो जाएंगे। ཀར་གིལ་རྫོང་ཉིས་ཀོའི་ནང་ང་ཡུལ་གཅིག་སྒྲིལ་ལི་ཞག་རྩི་ཡ་མཛད་དེ་ནོག། ཨི་ཞག་རྩི་ཅེས་དང་འབྲེལ་ཏེ་ལེ་རྫོང་ངི་ལས་ཁུངས་སོ་སོའི་ནང་ང་ཡུལ་གཅིག་སྒྲིལ་བོར་ཅེས་སི་དམ་བཅའ་ལས་བྱེད་པ་ཀུན་ནི་ལེན་ན་མཛད་དེ་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་ཀར་གིལ་ལི་ནང་རཱཤ་ཊྲི་ཡ་ཨེཀ་ཏ་དི་བས་རྩི་ཡ་མཛད་དེ་ནོག། ཨི་ཞག་རྩི་ཅེས་སི་ཕི་ཡ་གཞུང་ངི་ལས་ཁུངས་དང་གཞན་ཡང་གཙོ་གནད་ཚང་མས་རང་རང་ཡིག་ཚང་ངི་ཀ་ཡུལ་གཅིག་སྒྲིལ་ལི་ཕྱག་ལས་མཛད་ཅེས་ལ་དམ་བཅའ་ལེན་ན་མཛད་དེ་ནོག། ཨི་ན་དུས་ལ་གསུང་བཤད་སལ་མཁན་ཀུན་ནི་སར་དར་ཝ་ལབ་བྷའི་པ་ཊེལ་ལི་གཏམ་བཤད་སྐབས་སྟད་སྐུལ་ཞུ་ཡིན་ཅིག་ཁོང་ངི་སྐུ་ཚེ་མཛད་རྣམ་སི་སྐོར་ལའང་བཤད་ད་མཛད་དེ་ཨིན། Integrity, integrity, dedicate myself to preserve, to preserve the unity, the unity, integrity, integrity, and security, security of the nation, of the nation. And all. པ་གཅིག་གྲོངས་ཏེ་ནོག། ཨི་བོ་དང་མཉམ་པོ་ལ་དྭགས་སི་ནང་ང་ཨི་ནད་ཡམས་མི་བཞག་སྟེ་གྲོངས་མཁན་ནི་གྲངས་ཀ་72ཀ་སླེབས་ཏེ་ནོག། ཨི་བོ་ནང་བཞིན་ལེ་རྫོང་ངི་ནང་ང་37དང་ཀར་གིལ་རྫོང་ངི་ནང་ང་38ཐེབས་ཏེ་ནོག། མི་ཌི་ཡ་བུ་ལེ་ཊིན་ནི་ནང་ང་བཤད་མཁན་ནང་བཞིན་མདང་ཀོ་ཝིཌ་19ནི་ནད་པ་སོ་མ་76ངོ་རྟགས་སོང་སྟེ་ནོག། ཨི་ཁྲོད་ལེ་རྫོང་ནི་ནད་པ་69དང་ཀར་གིལ་རྫོང་ནི་ནད་པ་བདུན་ཐེབས་ཏེ་ནོག། ཨི་ན་ཙོགས་ལ་མདང་ཀོ་ཝིཌ་19ནི་ནད་པ་46ཨི་ནད་ནེ་རྒྱལ་ཏེ་ནོག། ཡང་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་88དེ་ཀ་སླེབས་ཏེ་ནོག། ཀ་ནང་བཞིན་ལེ་རྫོང་ངི་ནང་ང་ནད་པ་རྒྱལ་ཅེས་སི་ཚད་87དང་ཀར་གིལ་རྫོང་ངི་ནང་ང་ནད་པ་རྒྱལ་ཅེས་སི་ཚད་91གི་ཀ་སླེབས་ཏེ་ནོག། ཀ་ས་ཏའི་པར་བའི་ནང་པར་སིང་ཆུང་ངུན་གྱི་སྟིང་ནེ་གནས་ཚུལ་ཀུན་དང་པོ་ཡང་སྐྱར་མཇལ་ལེན། ཚོགས་པ་གཙོས་པའི་བདེ་དོན་ལྷན་ཚོགས་དང་དགེ་འདུན་ཐུན་མོང་སི་ཕྱོགས་ནེ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་གཤམ་ཕྱོགས་ནེ་སྡེ་དཔོན་ནི་གོ་ས་དང་པོ་རང་བསྣམས་ཤེས་པོ་བཀྲ་ཤིས་བདེ་ལེགས་ཞུ་འདུག། ནད་ཡམས་མི་ནང་ང་ཕྱག་ལས་མཛད་མཁན་ཁམས་བདེ་ལས་བྱེད་པ་དང་ནད་པ་ཀུན་ལ་བྷ་ཀེ་རི་ཡ་ཧེལཐ་ཀེར་ཨེན་ཌ་རི་སརཆ་སེན་ཊར་ཀར་གིལ་ལི་ཕྱོགས་ནས་N95འི་ཁ་རས་དང་ཁམས་བདེ་ལག་ཆ་རིགས་བགོས་ཏེ་སལ་ཏོག། འི་ཏུས་འི་ཚོགས་པའི་ཕྱོགས་ནས་ཀར་གིལ་ལི་ཁམས་བདེ་དཔོན་པོ་ཆེན་མོ་རྫོང་ངི་སྨན་ཁང་SSP ཀར་གིལ། ICDS ཀར་གིལ་དང་བ་ཟ་ཇེ་ཨི་མཱམ་ཀུན་ལ་བསྡོམས་N95ཁ་རས་30000ཞིག་བགོས་ཏེ་སལ་ཏེ་ཨིན་པིན། ཀར་གིལ་ལི་ནང་ང་ཤེས་རིག་ལས་སྡེ་ཚོགས་ཁང་ངི་ནང་ང་ཨི་ལི་ཡཱས་ཀར་གིལ་ལི་བྲིས་མཛད་མཁན་ནི་དེབ་གཉིས་བར་གི་གུལ་དང་ལ་དྭགས་མེ་ཨུར་དུ་ཤ་ཡ་རི་ཀི་མུཁ་ཏ་སར་ཏ་རིག་གུན་ནི་གདམ་ཀ་གྲོལ་ལ་མཛད་ཏོག། གདམ་ཀ་གྲོལ་ཅེས་སི་མཛད་སྒོ་རན་ཏག་ཐི་ཡེ་ཊར་གུ་རུབ་པའི་གྲ་སྒྲིག་མཛད་དེ་ནོག། འི་ཏུས་རྫོང་ངི་ཤེས་རིག་ལས་སྡེ་དཔོན་པོ་སྐུ་ནོར་སྲས་ཚུལ་ལ་ཐུགས་ས་མཛད་ཏོག། མཛད་སྒོའི་ནང་ང་རྩོམ་པ་པོ་དེབ་བྲིས་མཛད་མཁན་དང་གཞན་གྲགས་ཅན་མང་པོ་ཞིག་ཐུགས་ས་མཛད་ཏོག། अगर उर्दू ज़बान की, लद्दाख में उर्दू ज़बान की बात करें तो कनिंगम ने 1953 में बात अचानक ही दो किताबें एक साथ इजरा करके एक बहुत बड़ा कारनामा किया। तो इस रस्म इजरा के साथ ही हम ने कहा कि जब भी आप कहीं रिसर्च कर रहे होते हैं या MPhil PhD कर रहे होते हैं। ये आज बहुत खुशी महसूस होता है कि अदब को, बल्ती को नहीं, बल्कि अदब को मैं मानता हूँ, मुहिब की वजह से, वो अब्बास की वजह से। པ་དུམ་མེ་སྤྱིས་ཁམས་བདེ་གྱང་སྐོར་རི་ནང་ཁུག་ག་ཟངས་དཀར་རི་དོན་ཚན་ནི་འཛིན་སྐྱོང་ཨིན་ཇི་ནེར་ཕུན་ཚོགས་བཀྲ་ཤིས་ཞུ་བའི་ཀ་ཏ་རུ་ཨིན་ཊར་པ་རའིས་སི་དར་སྐོལ་བཏིང་ང་མཛད་དེ་ནོག། སྐུ་ཞབས་ཕུན་ཚོགས་བཀྲ་ཤིས་ཟངས་དཀར་པ་གུན་ནི་ཚབ་ཞུས་ཏེ་ཏ་རུ་ཨིན་ཊར་པ་རའིས་ལ་མགུལ་དར་ཕུལ་ལེན་ཅིག་ཐུགས་རྗེ་ཆེ་ཞུ་བ་མཛད་དོ། ཀ་ས་ཏ་འི་པར་བའི་ནང་ཡང་སྐྱར་པར་སང་ཆུང་ཅིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ལེན། ལ་དྭགས་སི་ནང་ཏེ་ནེ་ང་ཏང་ཀོ་བིད་19ནི་ནད་ཡམས་བོ་མ་ཧྲན་ཏེ་འཕེལ་ལེན་ཅིག་བཏང་ཡོད་དེ་ནོག། དག་ས་ང་ཏང་མི་མང་མང་པོ་འཛོམས་མ་མཛད་འདུག། ཏེ་ཚང་མ་འཛོམས་དགོས་ཤེས་མི་ནོག། ནམ་ཚུགས་པ་ལས་ཁག་ཅན་ཅིག་མེད། ཏེ་ནེ་ང་ཏང་དག་ས་སྐྱིད་སྡུག་མང་པོ་ང་ཏང་ཆེན་ཡོད་དེ་ནོག། སྐྱོད་པ་སང་སྡུག་པོ་བས་ན་ང་ཏང་མི་མང་ཀུན་ཞག་ག་ཞག་ག་མི་ཉུང་ཉུང་ང་ཏང་སྐྱོད་དགོས་ཤེས་མ་ཁམས་བདེ་རྒྱལ་ལ་ལུས་ན་ང་ཏང་སྐྱིད་པོ་ཅོ་ཅེས་སི་ཕིའ་ང་ཏང་དུས་ཡོད་དེ་ནོག། ངས་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་མི་མང་ལ་ཞུ་བ་ཨིན། འི་ནད་པོ་དགག་ཅེས་སི་ཕིའ་འི་ནད་པོའི་ཀ་ནེ་སྐྱོབ་ཅེས་སི་ཕིའ་ཏེ་ནེ་ང་ཏང་འི་སྤེ་ར་གུན་ནི་ཀ་ང་ཏང་ནང་ང་སལ་དགོས་ཤེས་མ་ཁག་ཅན་ཨིན་ནོག། ཁ་ལ་ཙེ་བི་ཇེ་པི་མན་ཌལ་ལི་ཕྱོགས་ནེ་ན་སེ་མི་མང་གུན་ནི་ཕྱོགས་ནེ་ཚབ་ཞུས་ཏེ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་སྡེ་དཔོན་ནི་གོ་ས་ནམ་ཤེས་ལ་བཀྲ་ཤིས་བདེ་ལེགས་དང་ཡང་གཤམ་ཕྱོགས་ལ་སྡེ་དཔོན་ནི་གོ་ས་སལ་ཅེས་པོ་བི་ཇེ་པི་ཡ་ཐུགས་རྗེ་ཆེ་ཞུ་བ་མཛད་འདུག། ཨལ་ཊི་མེཊ་ལ་དྭགས་སའི་ཀལ་ལིང་ཅེ་ལེན་ཇ་དང་གཟའ་སྤེན་པའི་ཞག་ག་ཐོན་ཏེ་ནོག། དང་སྟིང་མཇུག་གི་ཞག་ག་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་ཚོད་ལྟ་སྣ་བཞི་ཅན་ནི་ཁག་བཞིའི་འགྲན་བསྡུར་རི་ནང་ང་རྒྱལ་ཁ་ལེན་མཁན་གུན་ལ་འབུམ་བཅུའི་རིན་ནི་གསོལ་རས་གུན་བགོས་ཏེ་སལ་ཏེ་ནོག། འི་འགྲན་བསྡུར་བོ་ལ་དྭགས་པུ་ལིས་སྐོར་གཡེང་ལས་ཁུངས་སའི་ཀལ་ལིང་ཕེ་ཌེ་རེ་ཤན་ཨོཕ་ཨིན་ཌི་ཡ་དང་ལ་དྭགས་སའི་ཀལ་ལིང་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡ་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། གསོལ་རས་བགོས་ཏེ་སལ་ཅེས་སི་མཛད་སྒོའི་སྐབས་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་འི་ཙོགས་སི་སྒྲིག་རིམ་མི་བཞག་སྟེ་ལ་དྭགས་ཡུལ་ལྗོངས་སི་ནང་ང་ཡར་རྒྱས་ཆེན་མོ་ལེབ་ཅེས་སི་སྐབས་ཤིག་ཨིན་ནོག་མོལ་ཏོག། ཨིན་ན་དུས་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་འི་སྒྲིག་རིམ་གྲ་སྒྲིག་མཛད་མཁན་ལ་ལ་དྭགས་སི་གཞོན་ནུ་གུན་སལ་ཡང་སི་ནང་ང་གཞོན་ཏེ་བོར་ཅེས་ལ་ཐབས་ལྡིང་མཛད་ཅེས་སི་བཀའ་སལ་ཏེ་མོལ་ལ་མཛད། एक्सप्लॉइट ना करें, ये मेरा मैसेज होगा। इस तरह के इवेंट को और भी आप, जो आईजी साहब ने जिस तरह से ऑर्गेनाइज किया है, मैं आपको यही बताना चाहूँगा कि आने वाले दिनों में भी जो है नेशनल लेवल पे नहीं, इंटरनेशनल लेवल पे भी जो है इस तरह का, क्योंकि लद्दाख में पोटेंशियल है, यहाँ पे लद्दाख में अच्छे साइकिलिस्ट अभी देखने को मिलता है। He completed this in 2 hours, 21 minutes and 48 seconds. He gets a cash prize of rupees 20,000 and the medal. In an hour. A kilometer. Jigme Chosia. 40,000. I would have thought that one Khardungla or one trip would have been enough, but you know, day after day to do this is amazing to me, and I must appreciate their fitness levels, their enthusiasm, and maybe that is why we call it the ultimate challenge, because where in the world would you get four consecutive days of such amazing cycling, that 16,000 feet one day, 18,000 feet another day, and so on, and so many kilometers? Probably you won't get it anywhere in the world, and therefore we must cherish, we must promote what we have here in Ladakh. ལ་དྭགས་པི་རི་མིར་ལིག་2020་ཀྲི་ཀེཊ་འགྲན་བསྡུར་དེ་རིང་ནེ་ཕར་ལ་རྩེད་ཅེས་འགོ་འཛུགས་སོང་སྟེ་ནོག། གླེ་གོང་མའི་སྤྱི་འཐུས་ཕུན་ཚོགས་བསྟན་འཛིན་ཚེ་དཔག་གི་ཨིན་ཌི་ཡ་སི་ཊེ་ཌི་ཡམ་མི་ཀ་ཨི་འགྲན་བསྡུར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུ་གསུང་བཤད་སལ་ལེན་ཅིག་སྐུ་ནོར་སོས་ཨི་ཙོགས་སི་འགྲན་བསྡུར་གུན་ལ་དྭགས་སི་གཞོན་ནུ་གུན་ལ་རང་རང་ངི་རྩལ་སྟན་ཅེས་ལ་སྐབས་ཆེན་མོ་ཞིག་ཨིན་ནོག་མོལ་ཏོག། ལ་དྭགས་པི་རི་མིར་ལིག་2020འི་ནང་ང་གླེ་རྫོང་ངི་གནས་ས་སོ་སོ་ནེ་ཊིམ་22སི་ཁག་ལེན་ན་མཛད་དེ་ནོག། ལ་དྭགས་པི་རི་མིར་ལིག་2020་ཀྲི་ཀེཊ་འགྲན་བསྡུར་རི་ནང་ང་དེ་རིང་ལ་ལོག་སུ་པར་ཀིང་2020དང་ཊིབ་ཊོབ་ཀླབ་2020པ་ལ་རྩེས་ཏེ་ནོག། ཨི་འགྲན་བསྡུར་རི་ནང་ང་ཊིབ་ཊོབ་ཀླབ་2020་ཝི་ཀེཊ་10ནེ་རྒྱལ་ཁ་ལེན་ཏེ་ནོག། ཏེ་ན་ཙོགས་ལ་འགྲན་བསྡུར་གཉིས་པ་ཆི་ཝང་དང་ཨེ་ཝེན་ཇར་སི་ནི་ཡར་གཉིས་ཀའི་བར་ལ་རྩེས་ཏེ་ཨེ་ཝེན་ཇར་སི་ནི་ཡར་རི་ཝི་ཀེཊ་7ནེ་རྒྱལ་ཁ་ལེན་ཏེ་ཨིན་པིན། ཀར་གིལ་ལི་སྡེ། This tournament, I think, will not only encourage the youth to come out and support the sports, but it will also be a step forward for the harmony in Ladakhi society. ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་སོ་མ་བཀྲ་ཤིས་རྒྱལ་མཚན་ལ་སྡེ་དཔོན་ནི་གོ་ས་ནམ་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཨེ་ན་དུས་ལ་ཁོང་ངི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གང་སྡེ་དཔོན་གཞོན་པའི་གོ་ས་ནམ་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཀར་གིལ་ལི་སྡེ་དཔོན་ནི་གླེ་སྡེ་དཔོན་དང་སྡེ་དཔོན་གཞོན་པའི་དབུ་བཞུགས་སི་ནང་ང་གླེ་རྫོང་ངི་ནང་ང་ཡར་རྒྱས་ཆེན་མོ་ཡོང་ཅེས་སི་ཨིས་སྨོན་བཟང་པོ་མངོན་ཞུ་བ་མཛད་དོག། ཏུར་ཏུག་གི་སྤྱི་འཐུས་གུ་ལམ་མེ་ཧྡི་ཨ་ཤུར་ལ་ལ་དྭགས་རང་སྐྱོང་ཚོགས་པའི་ནང་ང་སྤྱི་འཐུས་སི་གོ་གནས་སལ་ཅེས་པ་མོ་ཧམ་མད་མུ་ས་ཨབ་དུལ་ཀ་དིར་དང་མེ་ཧྡི་ཨ་ལི་གུན་ནི་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཨེ་ན་དུས་ལ་ཁོང་གུན་ནི་བྷ་ར་ཏི་ཡ་ཇན་ཏ་པར་ཊི་ཁྲི་པ་དང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེ་དཔོན་བཀྲ་ཤིས་རྒྱལ་མཚན་གུན་ལ་ཁོང་ང་ཨི་གོ་ས་སལ་ཅེས་ལ་བསྟོད་ད་མཛད་དོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་མཁས་དབང་བཀྲ་ཤིས་རབ་རྒྱས་གྲོངས་ཤེས་པའི་ཀ་སྙིང་ནེ་ཐུགས་བརྩེར་མངོན་བཅུག་གིན་ཅིག་མྱ་ངན་ནི་ལྗགས་ལན་ནི་ནང་ང་སྐུ་གཤེགས་སེ་ལ་དྭགས་སི་སྐད་ཡིག་རིག་གཞུང་དང་ཤེས་རིག་གི་ཐོག་ག་ལོ་བཅུ་ཕྲག་མང་པོ་ཞབས་ཏོག་ཞུ་མཁན་གུན་དྲན་ན་མཛད་དོག། ཨེ་ན་དུས་ལ་སྐུ་ཞབས་བཀྲ་ཤིས་རྒྱལ་མཚན་ནི་མཁས་དབང་གྲོངས་ཤེས་ནེ་ལ་དྭགས་ལ་གསོ་མི་ཐུབ་ཅེས་སི་གྱོང་ཆེན་མོ་ཐེ་ཡ་མཛད་དོག། ཡང་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་དང་བདེ་བ་ཅན་ནི་ཞིང་ཁམས་ལ་སྐྱེ་ཅེས་སི་སྨོན་ལམ་མཛད་དོག། ཡུལ་ལི་ནང་ང་ཀོ་བིཌ་19ནི་འགོག་ཐབས་སི་ཕི་ཡ་ཌི་ཌི་ནིའུ་སི་ཕྱོགས་ནེ་དམིགས་བསལ་ལི་ལས་འགུལ་ཞིག་མཱསྐ་ཨཔ་ཨིན་ཌི་ཡ་ཞུ་ཨིན་ཅིག་དང་ཧྲུལ་ཨིན་ཅིག་དང་ནོག། ཀ་ས་ཏ་གཟིགས་སང་ཨི་བོའི་ཁག་ཅིག། ཀོ་བིཌ་19ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་ཨི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕི་ཡ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་ཨི་བོའི་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསྐ་ཡང་ན་ཁ་རས་བཏགས་ཅེས་པོ་ཨི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་མཁན་མངོན་ཏེ་ནོག། World Health Organization དང་བརྟག་དཔྱད་མཛད་མཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। ཌི་ཌི་ནིའུ་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་མཉམ་པོ་ཐུགས་ས་མཛད། ཁ་རས་བཏགས་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask up India. Mask up India. ཌི་ཌི་ནིའུ་སི་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་མཛད། ཀོ་རོ་ན་ཕམ་ཀ་ལ་མཛད། Mask up India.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  ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།